ສະບາຍດີເນາະ ພົບກັບເຮົາມື້ນີ້ ອາເຊຍຈະເລີນຍົນ. ມື້ນີ້ອອກປ່າພີ່ນ້ອງ ພາເດັກໆໄປຫາເຫັດລະໂງກກັນກ່ອນ ວ່າຊິໄດ້ບໍ່ ແລ້ວກໍມີສຽມພ້ອມ ຊິຂຸດຈີລໍແຖວນີ້ແຫຼະ. ໄປ ໄປເບິ່ງກັນວ່າຊິເຈີເຫັດບໍ່ ຫຼືເຈີອີຫຍັງ. ໄປເບິ່ງກັນ Let's go ໄປ. ໄປ ໄປ ວົງບີບເລີຍ ໄປກັບໂຈມໄງ. ໄປ ຈະໄດ້ວົງບີບເລີຍ. ບໍ່ໄດ້ນີ້ ຍ່າງໄປໄປນີ້ເລີຍນີ້ ເຂົ້າປ່ານະເລີຍ. ຢ່າຍ່າງຕາມກົ້ນກໍໄດ້ ຍ່າງເພງໆອອກ ນະ ມັນໜາວ. ຫຶ ມັນບານເລີຍ. ແຕ້ມແລກ ແຕ້ມແລກ. ສູເຫັນຢູ່ບໍ່? ແຕ້ມສອງ ແຕ້ມສອງ. ດອກດຽວອີກ ແກ່ຈັດ. ນີ້ໄງ ຈຽບ ຫາເຫັດ ຫາເຫັດ. ດອກດຽວກໍສຽວໄດ້ ໄດ້ລະ. ນັ້ນນີ້ ແມ່ນບໍ່ເຫັດເບືອ? ບໍ່ແມ່ນ. ຄົນໝານ ຄົນໝານ ໂຈໄດ້ເຫັດລະໂປກ ເຫັດລະໂງກຂາວ. ທັງຫຼໍ່ທັງໝານເນາະ ດອກໃຫຍ່ອີກ. ເອົາມາ ເລື່ອງ ແມ່ນຢູ່ບໍ່ລະເຫັດລະໂງກ ດົມເບິ່ງດູ. ເຫັດຂີ້ເບືອ. ຂາວ. ຫຶ ເລາະ ເລາະ ເລາະ. ງຽບເຫງົາແທ້. ວິນຍານຍັງບໍ່ເຫັນເລີຍ. ແມ່ງເອີຍ ເອົາສະຫອບ ຊິຈ່ອຍຍ້ອນຍ່າງອ້ອມເບິດດົງ ບໍ່ພໍແກງຊ້ຳ. ໄດ້ເລື່ອງນະ. ໂອເຄເນາະ ມາສະຫຼຸບມື້ນີ້ເຮົາກະໄປຫາເຫັດໄດ້ຊົ່ວໂມງໜຶ່ງ ມາແຕ່ 4 ໂມງ. ໂຈເຄິ່ງໜຶ່ງເລີຍ ໂຈ ມີແຕ່ບັກໂຈໄດ້ ໄດ້ເຫັດລະໂງກບານ. ໄປຈັບເບິ່ງດູ ໄດ້ເຫັດລະໂງກບານນີ້ນະ. ໂຊພາວເນາະ. ອັນນີ້ໄດ້ວ່າ ເຫັນບໍ່ ອັນບອດ ຈັກເຫັດອີຫຍັງເນາະ. ເນີ້ຍ ເຫັດລະໂງກບານ. ເອົາມາຈີປີ. ໂອເຄເນາະ ໄດ້ແຕ່ປົ່ນ ພໍແຕ່ປົ່ນ. ໂອເຄ ຄລິບນີ້ກໍບໍ່ມີຫຍັງຫຼາຍ ຈົບພໍເທົ່ານີ້ ຄລິບໜ້າວ່າກັນໃໝ່. ຊິວ.